ତ ସାଙ୍ଗମାନେ, ଗୋଟେ କଥା କହିବି, ସମସ୍ତଙ୍କୁ ଖରାପ ଲାଗିଲେ ବି ସତ କଥା। କାହିଁକି ନା ଆଜିକାଲି ଦୁନିଆରେ ମାନେ ବିନା ସ୍ୱାର୍ଥରେ କେହି କିଛି ସମ୍ପର୍କର ମାନେ ବୁଝୁନାହାନ୍ତି। ସବୁ ସମ୍ପର୍କରେ ସ୍ୱାର୍ଥ ରଖୁଛନ୍ତି। ତ ମୁଁ ଏତିକି କହିବି କି ସୂର୍ଯ୍ୟ ଯେମିତି ବୁଡ଼ିଗଲେ ପୃଥିବୀ ତା ରଙ୍ଗ ବଦଳେଇ ଦିଏନି, ଠିକ୍ ସେମିତି ମଣିଷ ସ୍ୱାର୍ଥ ସରିଗଲେ ତା ରଙ୍ଗ ବି ବଦଳେଇ ଦେଉଛି। ତ ସାଙ୍ଗମାନେ, ମୁଁ ଠିକ୍ କହିଲି କି ନାହିଁ, ମୋତେ କମେଣ୍ଟ ବକ୍ସରେ କମେଣ୍ଟ କରି କୁହନ୍ତୁ। ତ ଆଜିକାଲି ସ୍ୱାର୍ଥପର ଦୁନିଆ, କ'ଣ କହିବି? ବିନା ସ୍ୱାର୍ଥରେ ନା ମଣିଷ କିଛି ବି କରୁନାହିଁ, ସବୁଥିରେ ସ୍ୱାର୍ଥ ହିଁ ଖୋଜୁଛନ୍ତି।